ကျေးဇူးတော်ရှင်ဆရာတော်အရှင်ဒူမြတ်ကြီးဖျားယနေ့ညတာရဏတော်နေ့ 2 မှာပွင့်တူတင်မိသားစုဒေါ်ရှမ်းမတာမောင်ဆွဲဖုံးမြတ်တွင်မိသားစုရန်ကုန်မြို့ဦးဝင်ဦးဒေါ်အေးအေးမြင့်ရွှေအင်ချင်းစီစက်မိသားစုမှာဒေါ်အေးအေးမြင့်ဤမွေးနေ့ကူတို့နှစ်ဖက်မိဘဆွေမျိုးများအားရည်စူးအမှုထား၍မဟန်နီဝင်းတင့်မိသားစုမိဘများဖြစ်ကြတော့ဦးချင်းမင်းဒေါ်ကြည်ကြည်မြင့်နှင့်မောင်လေးဒေါက်တာမောင်မောင်ထွန်းတို့အားရည်စူး၍ ดอกเตอร์คิมปิงอีเนี่ยมောင်นมะมะยางกงမျိုးมောင်เตอูกูโกอีသူပေါင်းစီရင်ကျင်းပပြုလို့တော့အွန်လိုင်းဓမ္မတပင်းနဲ့ဆက်လင်း၍ကျေးဇူးတော်ရှင်ပါမောက္ခကျုပ်ဆရာတော်ဖျားကြီးမှာတရားဒေသနာတော်များဟောကြားခြင်းဖြင့်ပေးသနာတော်မူပါယံဘုရားတပည့်တော်ခြေတော်အစုံဥက္ကဋ်၍ယိုတီစွာလျှောက်တာအပ္ပတိဘုရားတောင်းတုံရ၈၄ခုနှစ်တို့ရလာပြီကျော်ဆက်နေရဲ့ 온라인마 อริญญายตนะอิติตุโลขอเลยอริญญายตนะสว่าตอยะจองอิติยะยะเตอริญญาอายตนะตอยะจองมาณีจะได้ยะเตสุเรไดเบเนี่ยที่ตกก็นําไปปี้ถ่าราဖြစ်တယ်เอ๊ะสับยากาตอดิမြုပ်ศีรอนจองมาตรินทุ่งณีถ่ายเนี่ยเฉิงที่ตกนั่นก็ฮ้อแก่တော့ท้องสันอันใดตะแกผิดไข่ได้ผิดเป็ดตะคูอุติปิรฮ้อราဖြစ် ဒါကပုံမြင်မဟုတ်ဘူး ဘုဒ္ဓပုပ္ပံဘိက္ခုေဘုဒ္ဓပုပ္ပဆိုရှေးတုန်းကဖြစ်ခဲ့ဘူးတဲ့ဟာတိတ်ကအကြောင်းကိုပြန်ပြောလို့ရှိရင်ဘုဒ္ဓပုပ္ပရှေးကဖြစ်မှုခဲ့တဲ့အကြောင်းကိုပြောမယ်အတ္တိတေဆိုတဲ့စကားလိုပဲမြတ်စွာဘုရားဟောတဲ့တုတ်တန်လေးမှန်သမျှအတ္တိဘုဒ္ဓပုပ္ပံကတိရှေးအကြောင်းပြောမယ်ဆိုရင်ဘုဒ္ဓပုပ္ပံလည်းပဲပြောလို့ရှိ အဲ့တော့ဒီသုတ္တံမှာပုဒ္ဒပုပ္ပံဘိက္ခုေတံဘဟုလာဣတယောရှာနုတဲ့ရှေတုံကရှတိဘုံများစွာဟာအရိညာယတိပန္နကုတိတုတမ္မတိတောရေကတိရမိုးချောင်းနေမှာသရေသုံးနေထိုင်ကြတယ် ဖျားမပွင့်တဲ့အချိန်မှာဆိုလို့ရှိရင်တော့ယသိသူတော်စင်နေရာရှိကြတယ်လူဘဝကိုခွာဆောင်ပြီးတော့တောထဲမှာတိရမိုးเจ้าစောင့်တည်ပြီးဖောက်စောက်ပြီးတော့အဲ့ဒီမှာနေကြတာအဲ့ဒီယသိတွေဟာသီလဝန်တော်ကိုကျင့်သီလရှိကြတယ်ကိုကျင့်တရားကောင်းကြတယ်ကလျာဏဓမ္မကောင်းမွန်တဲ့ တရားရှိကြတယ်သီလရှိတယ်
Kalayana Dhamma kong de sura. Di Dhamma da chen thong de thay jar e lus sa lura bong. Ti la shi de chan e ko jen de a kong nya de. Ene lu dong u te ka ti e mu chong ni ma. Shi ti di ha. San bhe nyi ya bu ya dwe. Dhamma tha chen de ni u chen mi ron de thay jar e. Every chain mare Tiwaru ye Kongs on pshite Eka the jamin ye Aduraru ye Kongs on pshite We basaiti Dura ye Aduraru ye Kongs on ga We basaiti Tiwa ye Kongs on ga Taka Turun ne yon ha Don't do Majakana Chimya yam shita do lebe ชัมเป็ดผิดต่อเลยเว้ยตะคราเนี่ยจ้ะรออตุรกว่าส่งซี้จ๋าล่ะสิเด้บ่ตะตรุณุส่งซี้เด้ส่งซี้เด้สออตุรอ่ะเวปัสสัยติสอเด้อตุรอ่ะข้องส่งเนี่ยตะมี้ตุสาสอเด้อตุรอ่ะเกญญามาอะรออมีวะอตุรกว่าเว้ยดาวเรนะณัตติเว้ยตลอด ปุพพะเทวดาวเรนะကိုအရင်ရောက်တဲ့နတ်တွေကအတူရာဖြစ်သွားပြီးတော့နောက်ရောက်လာတဲ့နတ်တွေကเทวဖြစ်လာတယ်။ဟောအဲ့ဒါလို့ရှေးဦးရောက်နှင်းတဲ့ပုဂ္ဂိုလ်တွေနဲ့နောက်မှရောက်လာတဲ့အုတ်စုတွေမတူညီတာလူတွေနဲ့ခတ်ဆက်တယ်ပဲလူတွေဘာလဲပဲအုတ်စုလိုက်အုတ်စုလိုက်ဆင်းလာကြတယ်ဆင်းလာပြီးတော့ပထမအုတ်စုကတစ်ခု နောက်ထပ်ဆင်းလာတဲ့အုပ်စုနောက်ဆင်းလာတဲ့အုပ်စုရှိရင်ပထမအုပ်စုကနေရွေ့သွားတယ်နေရာရွေ့သွားနောက်လာတဲ့အုပ်စုကနေအဲ့တော့ဗမာပြည်မြေပုံထဲမှာဝင်လာကြတာမွန်ခမအုပ်စုတို့တိဘက်တို့ဗာမင်အုပ်စုတို့သမိုင်းဆရာတွေပြောတာပေါ့နော်အဲ့လိုဝင်လာရနေပြီးတော့ဒီလူမျိုးတွေဖြစ်လာတဲ့အကြောင်းအခုလည်းပဲ ดาวเรนนัตติกะอติยောက်ละเรอุสุเนอตุราลุโซเรยะคินชิเนเนอุสุเนาะမျိုးอ่ะတူတူပဲဝေပစိတ်တိဆိုတဲ့อตุราခေါင်းဆောင်ကသူ့နာမည်ကတံပရလို့ခေါ်တယ်ဝေပစိတ်တိလို့လည်းခေါ်တယ်အဲ့ဒီသူ့ရဲ့သမီးသူ့စာနဲ့ တက်ကနေအိမ်အောင်ကြနော်ဟိုဓမ္မပဒရာထဲမှာဆိုထားတဲ့အတိုင်းအဲ့ဒီသူစာဆိုတာတခြားတော့မဟုတ်ဘူးမကလူလင်ဘဝတော့ငါငယ်ဆုံးဇနီးနော်သူ့ဓမ္မသူ့နန္တာသူ့စိတ်တာသူ့စတာဆိုပြီးတော့၄ယောက်ရှိတာမြတ်စွာဘုရားလက်ထက်ကလေ တတိရီကလေးယောက်လောက်ရှိတယ်အိမ်အောင်ပြောတာအဲ့တော့ခုခေတ်မှာဟိုဘာသာကြောင့်မို့လေးယောက်ယူတယ်မဟုတ်တော့ဘူးဖခင်လက်ထက်ကလည်းရှိတယ်သူတို့ဟောဘုရားဘာသာလို့ပြောတာမဟုတ်တာဘုရားဘာသာနဲ့ဆိုင်တာတော့မဟုတ်ဘူးဒါပေမဲ့ပိဋကတ်ထော်ထဲမှာပါတယ်ဥက္ကတတိလို့ဘာလို့ဆိုတာအိမ်အောင်ပဲလေးယောက်ရှိတယ်သူတို့ မကလူလင်အားလည်းအိမ်အောင်ပဲလေးယောက်ရှိတယ်အခြေဆုံးကသူ့ဓမ္မသူ့ဓမ္မပြီးတော့သူ့နန္တာပြီးသူ့စိတ်တာနောက်ဆုံးအငယ်ဆုံးကသူ့စာတာအဲ့တော့သူ့ဓမ္မတို့သူ့နန္တာတို့သူ့စိတ်တာတို့ကတော့ကုသကောင်မှုတွေလောက်ကြတယ်နန္တော်ဥယင်ဆိုတာအဲ့ဒီနန္တော်သူ့နန္တာဆိုရေကန်ကြီး လူခဲ့တဲ့သူစိတ်တာဆိုတာလေကုသကောင်မှုတွေပန်းဝေးရင်နေလုပ်တယ်သူဓမ္မဆိုတာဆရာဆောက်ပြီးတော့လူတယ်အဲသူစတာဆိုတဲ့အငယ်ဆုံးကတော့သူကကုသကောင်မှုမလုပ်ဘူးမလုပ်သည့်အတွက်ကြောင့်တည်တဲ့အခါမခနဲ့စနီးတဲ့သုံးဦးကဒါဝိဒနာနတ်ပြည်ဖြစ်ပြီးတော့သူစတာကပြိုင်းဘဝရောက်တာတယ်အဲ့ဒီပြိုင်းဘဝရောက်တဲ့အခါကျတော့မှ
tất cả các biến bi đó đều ngã vào tình đã sao mù số bi đó, cứ như bi bi đó, phải mua hàng mà tình đã sao, anh ấy bị tự thi tâm ý phi, tự thi tâm ý bảo là về tình đã sao, đó, cứ như đi bi, anh ấy tự thi tâm ý bảo là cứ đâu có muốn đi lâu bị tự ra khai trả đó, nào mà yêu là đấy, đâu đến đàn đã bị hận chi quá, ở đây ngoài này mà yêu phải này. Tụi này em biết chuyện gì đấy, ở đâu ra đấy, tại ngoài yêu toàn, quý bác sĩ đi vậy, tâm ý toàn chuyện, ở đây này đi vậy, tâm ý toàn chuyện, tôi đó, bố à cả ba là đấy, tại ngoài gì nhau, tôi nói, nào sớm mà bán con sâu bị rồi, anh em biết chuyện đó, ở đi tu sửa sửa ra, quý bác sĩ đi, ở đâu ra khám xong vậy, tâm ý về. Ở đây bà rung à tu sa đa à tu ra nà tu vi phía đề khá chá rô tu sa bà mà bia lê rì nà mê rì mê chá bà tu sa ế rì tu ế rì tu tất cả nè huy bác sĩ đi rô hà xe mà yên khá xin bia chá rê tu lu tua cha la cha, tu do se ai chen am tu, tu ni ro ai yết đi đi ni de, tu a cháu ni bẹ cu, tu a mu cháu ni bẹ cu tua cha, tua re khăm à, quỳ bát sĩ đi à ro, ắt thắt lo, tu lu bua ma si de, phan na cu si de, tang ni yết da cu, ta se yu lo e tha de. Phần nào xí để ta sẽ giữ lại thà để ví dụ tụi ta khám xong bệnh nhân sau đó tụi ta thi mổ thà để nó tụ khán nào này tụi ta nó phần nào lấy mình chụp phu ta lấy ta sẽ giữ lại thà để thi lấy mổ thà để rồi giờ đây thì cháu uống cái này ví dụ tụi ta uống ví dụ giờ đây thì u ai uống thì mà béo giờ đi đi cháu này cháu cũng đi quên bi rồi giờ đi đi đúng mà yêu thì mới bi về này cháu này quên nhau toả đấy rồi tất cả cả rồi ở đây làm hộ thì hóa rồi cái con sống chết đấy tất cả tất cha mẹ cả rồi tu sĩ là đấy thay hóa phật na đi cũng chết đấy tu lên thế mà bà là lôi thà đấy ta sẽ yêu ta chán là ta đeo cổ bì lại đi. Thì cổ lại yêu tên lại đi. Bì đẹp khả mà. Chị yên đi gà nì bì đâu. Sẽ tì đi dạy cháu này cổ quên. Quên bì đâu. Tì là xì đi. Cô chân đi à con này dạy tì đi dạy. Lì nhà áo gà. Lì dạy áo gà nì bì đâu tòa. Lì đi chạy gà mà tòa bà nè. Lì áo gà nì bì đâu. Sẽ thế thì cũng lâu chi bây giờ sẽ khó bị mà đây là như thế. À, tôi nói nó vừa sẽ dạy cho em mà đủ. Ồ. Hồ quý bác sĩ đi, à tôi ra cả rồi. Sẽ thế thì cũng khí hữu cũng mà xảy ra. Khí hữu mà xảy bên này. Đó này. Ta chả mình chả nó mà vũ. Sẽ thế thì cũng lâu chi mô sẽ khó bị rồi. Lâu chi như thế. Ê đi khả mà. Lê áo gà nì, yết đi đi yết lê áo gà nì vi rô, ta chá mẹ lê hô chi vi rô yết đi đi gô sĩ khô nì rê chê mà, yết đi đi gà bió chá rê. Khán đô y tì nà sĩ rà thê khí tà nà, kà yà sù đô khí sà đi mà lù tì nà, y đô bà đê kà mà thà tà nê tà, khán đô y tì nà á tù sĩ tì vả rà rà. Sẽ đi đi gặp vô ra. Ờ, tôi rút tòa ra gặp. Ây, giờ đi đi nì rè nì gặp. Bên lê nè nì vi rò lì à lè tù hù đài nì rè nì gặp. Bên lê cánh dì gặp tất tòm dì mò. Tôi rút cháu sau bì nì chá ra. Rồi lì đài đè. Lì đài đò. Thật giả mình ngài giờ đi đi gặp lì áo gặp nì vi rò dì à nì rò. Sẽ đi đi à ăn à rồi, sẽ đi xuống ra cả, tụi à, tại vì đồ khả năng của tân nam giám nhận
mà nê cháu sẵn nhìn thông vì rồi nhìn nhìn bạp bạp chân này. Rồi tôi rùi vậy, lấy ổ đi, ổ vô đi rồi, cô gái á thuở đẹp nà nê rồi. Mà có nó, sẽ thấy đi hợp vô đấy. Khăn đó, ý tì nà, xí ra đẹp khí trả nà. Sẽ thấy bố hà mà, sẽ thấy vô thà chá đấy, sẽ thấy đi vậy, ảnh nà hà đấy. Lê ốc cô, xuyên lý á bí rô thua lá rê. Số lô ra gà yá dì rì hẹ nà nì u lì á nì bì tè sáng lá rê. Tà chào, ý đô bà đê kà mà tà hà tà nì tà. Àm yên tà thông xì rê u tà chá mì. Thì nì á gà nì bì rô. Tà chá nì á u thua tòa bì. Thua tòa lại bà. Lì áo gà mà nì bà nè. Yá dì rì hẹ nà hà. Mà tàn xì mù. Ở đó lì nhà bè cụ tòa bà lì áo gà mà nì bà nè. Tà chá mì ngô á nà lù yá dì rì á lù bà. Bà rò tà chá mì ngà yá dì rì bà sáu tè. Khán đô y tì nàn sì rà tè khí tà. Sà tì bà mà chá mì xoà nì chá rè yá dì rì yè. À nà hà tù rù kù gà nì bì rò lù tù bì rò lì rè bà lạ rè rè. Ở đi lì rè bà lạ rè yá dì rì yè nà hà. Tu sĩ trả bộ phận tí ra tâm ý hoạc mạ lạng. Khó mô mạ bán thá rè bán yên năng lù vè. Lá bà rè khó mô mạ bán thá rè bán yên năng lù. Khá năng ế tạm bà tí kênh khá mạ bán đi. Xin yà tí rù yè. Thì yên năng ngô. Tu miên nô bà rè. Nà hê thà tí hoạ bà tí kù lạ tên nhì nô. Tu rò xin tu rò miên yà tí rì yè năng ngô. Thì hoạ rì nì nè ạ. Xuân dì hà lụ, bà tà rì dì hà lụ, ayu mì xì bà vù. Tù rò gòng yè, yàn nà hà mùi chạy mà rè lụ, tù rò bìa rà. Rò tà chà mì hà, sì đẹp lâu gòng nè, sà ai rà bìa rà, no. Tù rò gòng sì xì. Tù rò gòng nì gù, mì nù rà đè, lì thà xì. Tà chà mù, bà kè rì yàn nà ngà, mà gòng bì mè lụ. Tù rò xì nì yè, yàn nà sà rà, tù phù mà, mà gòng nò lè, gòng phì đè. Tu rô xe ni yé tí la yén nang gu ta lén tu ayo biu re. Lu khan na gu ha trot de yén nang gu ayo ma biu vu. Gu chen di ha kao na u tu ha dam u tha re. Su re ta kao sa ta. Nya sa vya le tu ma pra ma ho ta le. E di tan khan na sa ta nang tí la khan do nu ta ro. San de nan te ka rang wa bi. Sẵn đề cụ nằm mẹp chứ xì, đóng giả lập bán yên nè mẹp chứ xì. Bán yên nằm đi hà, mùi chạy bì mẹ đủ rệ. Tì la yê kông tử yên yên nằm ngạc đó, kông dung yên nằm chứ bà rệ. Tư rô xin núp yên nú rệ, nó. Phải gây đi yên nằm ngủ, khi mù sài phú. Chính xả rí đạc kông nè, kông tử yên nằm ngủ bè tư tạm ủ thả bà rệ. Tư chá mẹ ạ lúc chó ra. Ấn lúc bió bí rõ, nà hê thà tì hoà bà tì kù lạ tên nhì nò. Phải gà rì nà nè bà tè bí rõ, sà sò yòn xà mù mì xì chà bà u. Tù rò xìn tù rò mìa tù yè yên nà sò bí rõ. Tà mù thà bà rè lù. Thì tàu tà mà, vì bà sè tì ạ tù rà khóng sòng nè, thì hoà khóng sòng, tà chà mì nù yè sè nì tù bò rà, quay bìa chà nà rè. Quay bìa chà nà mù. Tu rô gong hù, tiêu gà tu rô gong hù miyàn nù rè, tiêu gà tu rô gong hù miyàn nù. Khi u mè sài phù, nó. Ari tì bè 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 bè. Trà gà, nà mè kù nà mè tục. Trà sè nà mè tục gà, tò mù tà gà tục lù khò rè. Ở đó lè, tì yà tì rì hà, tì chè mà rò yà tì rì hà, tò mù tà gà gàn chì. Bên này cán chì mà, tí em mô cháu ni sao bì rõ ní chá rè. Bên này lì à lè tù hù đài ní rè chè mô. Ở đi chè mà, tí hoa rù nè, ạ tù rà rù yè, sì bùi tà khu bì lạ rè. Tù rù hà. Ô sù lè, tà lạ bì rõ, sì thù chá rè. Ở lù sì thù rè khá chá rò. Sì tì rì à. Tụi rùa mẹ chá gà nát,
ตรุเยสิปวยอ่ะเป็นมาผิดตรงซะไอ้ตะมุฑระเตต่องเปลี่ยนมาลาลาပြီးတော့စစ်တိုက်နေရှိကြတယ်အများအပြင်တော့ထေဝရတွေကပဲနိုင်ရတယ်အတုရတွေကရှုံးတာများတယ်တခါတည်းအမအတုရတွေကနိုင်တာထေဝရတွေကနိုင်များတယ်အဲ့ဒါကိုယတိတွေကခဏခဏကြုံတွေ့ကြတယ်ကြုံတွေ့ကြတယ် เอริโลสิปวยสัตว์ติมีสรอกยะติริกสิ้นซาจะเดธรรมิกาขอเทวาอะธรรมิกาอตุราเทวาริกธรรมตมะตมะริဖြစ်တယ်ဗောเทวาริกเตียสร้างเนเนาะစိတ်ကောင်းနှလုံးကောင်းရှိတယ် တရားနဲ့အညီနေကြတယ်အတုရာအတ္တမိကအတုရာအတုရာတွေကတော့တရားလည်းလွတ်ဖြစ်နေကြတယ်တေဝါတွေကဓမ္မတဘာဖြစ်ပြီးတော့အတုရာတွေကအာရမတဘာတွေဖြစ်တယ်ဗောဓမ္မနဲ့အာရမတေဝါကဓမ္မတဘာအတုရာတွေကအာရမတဘာနော် ရတိရောစဉ်းစားတယ်ယသိတွေကခဏခဏခံရတယ်သူတို့စစ်ပွဲဖြစ်တိုင်းစစ်ရှုံးပြီဆိုတာနဲ့ဘာလို့တုံးဆိုလို့ရှင်ဘာမဆိုင်ညာမဆိုင်ပေါ့ယသိတွေရဲ့အကြောင်းကိုဝင်ရောက်ဖြတ်စီသွားတယ်အတုရာတွေကသူတို့စစ်ရှုံးပြီဆိုရင်ယသိတွေအကြောင်းဖြတ်စီပလိုက်တယ်အဲယသိတွေကအချောင်းခံရတယ်အဲ့နာသူတို့စစ်တနေကြနေတဲ့အခါကျတော့ ခဏခဏယသိတွေဟာသူတို့နေထိုင်တဲ့သင်္ကန်းကြောင်းတွေနေထိုင်မှုဆောက်လုပ်တာတဲ့သင်္ကန်းကြောင်းတွေတွေဟာအတုရတွေကဝင်ရောက်ပြီးတော့ဖြတ်စီးဖြတ်စီးပြီးသွားတယ်စစ်ပွဲတိုင်းမှာသူတို့ဖြတ်စီးခံရတယ်အဲ့ဒါနဲ့ယသိတွေကစဉ်းစားတယ်ပေါ့တိဝရတွေကတော့တရားသမားတွေတိဝရတွေကတို့ကိုမနှုတ်ဆက်ဘူး อตุรเรกะโตนิเสตเตตูรอารมตมะรีติยปิโนอตุรโตปะยังงารุทุกข์ยอกชินยอกลุษิอตุรเรจองทุกข์ยอกดะมะเดเทวะเรกะงารุทุกข์มาปิวถ้าจังมุอตุรคองซองตัมปะรันตัมปะราสิตวาปิรอดิตัมปะราเรตุนะเมยะตัมปะราสออตุรคองซองเอริอตุรคองซองกะ တမ္ပရလို့ခေါ်တာတခြားလူမဟုတ်ဘူးတခြားနဲ့မဟုတ်ဘူးဒီဝေပ္ပစိတ်တိပဲနော်ဝေပ္ပစိတ်တိကိုပဲတမ္ပရလို့ခေါ်တာဘာလို့တို့ဆိုတော့ယသိရိရဲ့ချိန်စားပြီးတော့သူကတညရဲမှာလှမ်းပြီးတော့အိမ်မဆိုးတွေမဲ့အိမ်မဆိုးတွေမဲ့ပြီးထအောင်ယသိရိကသူ့ကိုချိန်စဲတာသူကဆိုးတယ် อตุรกองส่องตัมปะระเอ้อญะเอี้ยนเนี่ยยติริเนี่ยเจ็งแท้หมู่ขันก็ตัวสิทธิ์ติอ่ะสวยสวาขึ้นละได้จังหมู่เวปสิทธิ์ติตัวขอละเวปสิทธิ์ติสิทธิ์ธาริอ่ะผ่องเปลี่ยนตัวละเอ้อตัวหมู่ละนามเเกตัมปะระไอ้ตัมปะระที่ยติริโอ่ผัดซี้ลุยติริอ่ะเจ็งซ้าสวยแล้วคามา သူစိတ်ကြောင်ကရမ်းဖြစ်သွားတယ်ကြောင်ချောချားဖြစ်တယ်အဲ့ဒါနဲ့သူ့ကိုဝေပတ်စိတ်တိလို့ခေါ်တာတဲ့အဲ့တော့နှစ်ယောက်မဟုတ်ဘူးဒီတယောက်အဲ့တော့တံပရာဆိုတဲ့အတုရာခေါင်းဆောင်စီယသိတိကသွားရောက်ပြီးတော့ဖေးမဲ့အလှူအပယတက္ခိဏဖေးမဲ့အလှူပေးဖို့သွားပြီးတော့တောင်းဆိုကြတာသူတို့ဒုက္ခမပေးပါနဲ့ဒီတခါ သူတို့နေတဲ့အဆောက်အဦတွေကိုမဖြစ်ပါနဲ့သူတို့နဲ့ဘာမှမဆိုင်ပါဘူးသူတို့နေတဲ့နေရာတွေကိုမဖြတ်စည်းပါစေနဲ့သွားပြီးတော့တောင်းကြတယ်တောင်းဆိုကြတယ်အဲ့လိုတောင်းဆိုတဲ့အခါကျတော့တောင်းဆိုဖို့ယသိတွေကသွားကြတာတော့သွားတဲ့အခါမှာသူကဘသူစီသွားတာတောင်းဆိုအဲ့ဒီသံပရာခေါင်းဆောင်စီသွားတာ ယသိရိယတကူးရှင်နေဆိုတော့
ရှုပ်တည့်ရဲ့သူတို့နေတဲ့သင်္ကန်းကြောင်းတွေကနေပျောက်ပြီးတော့တံပရာရှင်းမောင်ရောက်သွားကြတယ်။ဘာနဲ့တူတော့ဆိုရင်ကွေးထားတဲ့လက်ကိုဆမ်းလိုက်တယ်လို့ဆမ်းထားတဲ့လက်ကိုကွေးလိုက်တယ်လို့စိတ်ဓာတ်ခမနာလို့ခေါ်တယ်စိတ်ထဲကစိတ်ကူးလိုက်တာနဲ့ဒီမှာပျောက်ပြီးဟိုရောက်သွားတယ်။အဲ့လိုသွားပြီးတော့တွေးကြတယ်။တွေးပြီးတော့တံပရာဆိုတဲ့အတုရာခေါင်းဆောင်ကိုတံပရာဆိုတဲ့အတုရာခေါင်းဆောင်ကိုဖေးမဲ့သွားတောင်းရတယ်ဖေးမဲ့ပေးဖို့တောင်းရတယ်အဲ့ဒါသူတို့တောင်းပုံကပါတော့ဆိုဣတယောတံပရံပတ္တာရှာစန္တိအဘယတခိနာရှသိရိဟာတံပရာထတံပရာဆိုတဲ့အတုရာခေါင်းဆောင်ထံရောက်လာကြပါပြီတဲ့ဖေးမဲ့အလှူပေးဖို့ ပေးမဲ့အလှူပေးဖို့လာရောက်တောင်းမှညာတာဖြစ်ပါတယ်တဲ့ကာမံကရောဟိတေတာတုံပယတ္တအပယတ္တဝါအတုရကောင်းဆောင်အနေနဲ့ကတော့ဖေးရန်အနည်းငယ်ကိုပေးခြင်းနဲ့ပေးလို့ရတယ်ဖေးမဲ့ပေးတာကိုလည်းပေးသူကနှမျိုးလုံးလုံးနိုင်တယ်ပေါ့အနည်းငယ်ကိုလည်းပေးနိုင်တယ်အနည်းငယ်ကင်းမှုကိုလည်းပေးနိုင်တယ်ပေါ့နှစ်ခုစလုံးလုံးနိုင်တယ်ဒါပေမဲ့သူတို့က သူတို့ကိုအနည်းငယ်မပြုတ်ဘူးတောင်းဆိုကြတယ်အဲ့လိုတောင်းဆိုတဲ့အခါကျတော့တံပရာကဘာပြန်ပြောတော့ဆိုဣတိနာအဝယနတ္ထိထုတ်ထာနတက္ကသေဝိနာဆိုးမိုက်တဲ့တက္ကကိုစိကတ်ကိုးွယ်တဲ့ဒီယသိတွေအတွက်ဘေးမဲ့ငါမပေးနိုင်ဘူးတဲ့ တကြမင်းနဲ့ပေါင်းတာမကြိုက်ဘူးသူကနော်ဒုဋ္ဌာနံတက္ကသေဝိနာတကြနဲ့ပေါင်းတင်လုံးနေတဲ့ယသိဇိုးတွေကိုငါဘေးမဲ့မပေးနိုင်ဘူးတဲ့အဘယံရာစမဏဏံဘယမေဝထရာမိဝါအဘယံဘေးမဲ့ပေးဖို့လာတောင်းမဏငါကမင်းတို့ဘေးပဲပေးမယ်အနည်းရဲ့ပဲပြုမယ်ဘေးမဲ့ငါမပေးနိုင်ဘူးမင်းတို့အနည်းရဲ့ကိုပဲပေးမယ်လို့ပြန်ပြောလိုက်တယ် ပြန်ပြောလိုက်တော့ယသိရိယပါပြောတော့ဆိုအဘယံယသမန္တနံဘယမေဝတ္တရာတိနောထို့တောင်းတာကဖေးမဲ့တောင်းတာသူပေးတာကဖေးရန်အန္တရာယ်တွေပဲပေးတယ်ဒါဆိုရင်ပဋိကမနာမတိဣတံအခယံဟောတုတေဗျာကဲမေစကငါတို့လက်ခံပါတယ်ဒီနေ့ကနေစပြီးမင်းမှာဖေးရန်ဘယ်တော့မှမခင်ပါစေနဲ့နော်ဘယ်တော့မှမပြောင်းတဲ့ဖေးရန် မင်းမှာဖြစ်ပါစေချိန်သေးသွားတာရသေးတယ်။မင်းပေးကြီးရောက်ပါစေလို့ချိန်သေးသွားတာ။အဲ့လိုချိန်သေးသွားတာလူဆိုတာကိုယ်စိတ်ဓာတ်အတိုင်းဖြစ်တာပဲ။သူကဖေးရန်ကိုယသိရိတွေချိန်သေးလို့ကြီးမဟုတ်ဘူး။သူကလည်းကဖေးမဲ့လာတောင်းတာကိုဖေးရန်အနေရယ်ကိုပဲပေးတယ်လို့ဆိုတော့သူစိတ်ဓာတ်ကမကောင်းတဲ့စိတ်ဓာတ်ဖြစ်တော့ ရှာဓိတံဝေပတိပိစံဓာရိတံဟရတိဖလံကိုစိုက်တဲ့မျိုးစေ့အတိုင်းအသိဆိုတာရတယ်ကိုလုံးတဲ့အတိုင်းအကျိုးရတယ်လို့ဆိုလိုတယ်ဟိုကတောင်းတာကသူတို့အနည်းငယ်မပြုတ်ပါနဲ့ဘေးရန်အနည်းငယ်မပြုတ်ပါနဲ့လို့တောင်းတာအနည်းငယ်ပြုတ်မယ်လို့သူကပြန်ပြောတာနော်ဘေးရန်အနည်းငယ်ပြုတ်မယ်လို့ပြောတော့အဲ့ဒါဆိုလည်းပဲသင်မှလည်းပဲအမြဲတမ်းဘေးရန်အနည်းငယ်ရည်နဲ့ဂျုံတွေးပါစေ ရှင်သေးရကျိန်သွားတာကျိန်သွားတော့ကျိန်လို့ဖြစ်တာကြီးပဲမဟုတ်ဘူးသူစိတ်ဓာတ်အတိုင်းပဲသူရင်နဲ့နှလုံးနဲ့ပါသူဟာမကောင်းတဲ့စိတ်ဓာတ်တွေကိုပြိုးထောင်တာဖြစ်လို့ကလျာဏကာရီကလျာဏဘာဘကာရီစပါပကံလူရဲ့တဘာဝအတိုင်းကောင်းတာလုပ်တဲ့လူကကောင်းတာရတယ်မကောင်းတာလုပ်တဲ့လူကမကောင်းတာရတယ်ရှာတိတံဝေပတိပိစံဓာရိတံဟရတိဖလံ ကိုယ်ဆိုင်ပြိုးတဲ့မျိုးစေ့မျိုးပဲအသိနိုင်ရမှာပဲဓမ္မစေစာရင်တမာတိပဲသိမယ်တရားစေစိုက်မှာတရားသိသိမယ်လို့ပဟုတ္တံတာတတိပိစံဖလံပစ္စနုဖုတ္တတိကောင်းပါပြီတဲ့တံပရာဆိုတဲ့အတုရာခေါင်းဆောင်မင်းအနေနဲ့ကမင်းမျိုးစေ့တစ်ခုကိုဆိုက်ပြီးပြီအဲ့တော့မင်းဒီအကျိုးဆက်ကိုမင်းမစားတော့မယ်မင်းဆိုက်ပြိုးလိုက်တဲ့အပင်ကအသိသိရင်မင်းမခံရတော့မယ်
เสียดีเนี่ยเปาะตัวละอะลุมะก้องน่ะลุยไม่ก้องน่ะตุ้ยเลยมั้ยปอะรัวอันนี้ไม่ปิ้วหวานเนี่ยลุเปาะเราตัวอันนี้ปิ้วมั้ยก้องมีเอลุอันนี้ปิ้วมั้ยสมมุติရှင်เอริอันนี้เอริตื่นท่านยောက်ပါสิตื่นโกได้ก็ไม่ก้องน่ะลุดีด้วยจังไม่ก้องอยู่ดิตื่นท่านยောက်ပါสิเนาะตื่นไส้ปิ้วเนี่ยปิ้วซิอ่ะนี่ภิโรอดีตีบาเลยมั้ยเอ้าโหขันษาบาเลยมั้ยลุเสียดีนี่ก็ จิ้งซูตัวละจิ้งซูเลยสรุปว่าไม่บาผิดไปสิสอเปลี่ยวตัวไม่เปลี่ยวได้ไม่มาเบี้ยนี่อเมรันตุ้ยไปสิหลุเปลี่ยวตัวอะไรจังโหตีลาสิบีโกเจนเนี่ยก้องเนี่ยยะเตรีก็ตัมมะระสรุปว่าตุระก้องส่องโกจิ้งซูพี่แล้วเปลี่ยนตัวจ้ะตุ๊เสียนี่เปลี่ยวกวยตัวเลยไอ้ไข่ไฉ่มา ตามราสุดเลยตัวละของสองนี่ค่ะยัดเตี้ยดิจิ้งปีเดียกมาเนี่ยมาต้องยิงท่าบีรอดตัวไทยแลนด์ตัวแลนด์ในวันทูเดลูเอเมซูเมบีรอดท่าท่าออร์ต้องก็ท่าบีรอดออร์ต้องก็ท่าอูรอดบาปิดารุบาปิดารุมุสเอเมเมทัสเอเมเทมาเอเมซูริเมบีรอดต้องก็ท่าบีรอดออร์เอร่าจามุ ไซพอบียนตัวลูกวิปัสสิติสุเอจัสนะเมตรตัวนั้นตัมระตาตุสาสุเรตจักรโอเยอภิบอกเนาะตากะตะบุรุษกะตุเยสุเอ้อตุปองนั่งงาตุสิเรเทียนี่บิโรอะคุเสดุกุตะจาเนปัตติเตเสดุกุขอบีตัวบีนอกจาก ตุ๊กเซงาตุ๊กเทียนนี่พี่รอสับพี่รอคอยอ่ะปรมาตุ๊กอ่ะสัตว์ตุ๊กสัตว์คุณยาวตุ๊กอ่ะวัดดาปัดดาตุ๊กคอยวัดดาสุระวัดดาสุระจินตุ๊กเนี่ยปัดดาสุระสุตุไลน่าจินตุ๊กเนี่ยเช็คไลน่าจินตุ๊กเนี่ยเช็คเลดี้อ่ะดูเดียวฮะ เพราะว่ามาปารีไลน่าไงเดชไอไลน่าอะไรวัดดาปะดาไลน่าเนี่ยเฉพาะคนคุ้นชินเลยเอรันเนี่ยปฏิบัติรู้จักมั้ยยศวิญญาณดาวที่มีอยู่สิ่งจอมันนิรุญยานิอุหะระแต่ก็ตาเป็นคุยเดียวน่าไม่นั่นตาปุ๊บีมนุษย์ตาผู้ตาตาตาวัดดาปะรานิตมาดานิตมาเรนานิเหตุตรงถ้าก็ แต่จะให้แต่จะเอาว่าไม่ยากเองลูกบัวเรื่องอะไรลูกแค่ไหนกูต้องกังหูมีสัญญาเปลี่ยนลีไม่ใช่ละที่ว่ากังส่งแต่ก็หาลูกบัวมาเลยลูกบัวเรื่องอะเจ้าวัวคนเดียวกูอภิวาสาวดีบีร์จินตงเอเร่ไลน่าระตัวเช็คคนเช็คกูตัวไลน่าระตัวเจ้าวัว เอราดีกูไลน่าจินตงเอเรเอริกูดูกามูจองตูฮะตะจายาดูยาราพเชเดตะกายาดูยาราพเชเดข้าแม่เจ้าแม่มะหุตูสวยสวยเมียนเมียนไลน่าจินตงเอเรกูดูคนเดียวบ่ตูไลน่าจินตงเอเรเจ้าคนเดียวเอริคนเดียวจองตะจายาดูกูตูยาราพเชเดเอริคนเดียวบ่อะเล เอออะไรอยู่มัดเท้าแต่จะพิชิตนู่นสิไอ้คนมีอุดัยเจนจะเอาชาวสีวงมาดาปิดีโปรอัตตาตุกุเรงะวัดดาสุระกุเรงสาวดีทาร์ที่ทำบีโรไลน่าระวัดดาลูกคอร์ตีลานเนี่ยวัดดานักขุ่นสิตีลานสุระอเลทาวัดดาสุระใครอยู่สาวดีทาร์วัดดา เราตู้ตู้ก็มีเรื่องตู้ได้ทันทาราบารอนส์ชาววัดสิวงตัดเตลงมาดาบิดีโปรอัตตาวิบากอุปยุสุลุจุยเมงานตัดตัดแท้สงฆ์มีผิวลุจุยเมถ้าตู้ใครอยู่สาวดีนะเรามาไม่เปียกว่าเสียวชาเตปังวิบากอุปยุสุลุจุยจริงทุติยะก็ชาววัดสิวงกุลีเสถะปัสสายอัตตา
อัตถะสงสวยแล้วမျိုးတွေကအချီတဲ့ရဲ့ကြီးတဲ့ပုဂ္ဂိုလ်တွေကိုလေးစားမယ်ယူတည်မယ်ဒါဒုတိယချက်စွေတဲ့မျိုးတွေကအသက်ရဲ့ကြီးသူဆိုတာဘသူတွေကိုပြောတာတော့ဆိုအမေအဖေအဖေရဲ့ညီအကိုအမနှမအမေရဲ့မောင်းအမညီမ အဲ့ဒါလေးကိုဆိုလိုတယ်ပေါ့အမေဘက်ကဆွေမျိုးအဖေဘက်ကဆွေမျိုးအမေနဲ့ဓာတ်တူအဖေနဲ့ဓာတ်တူရှိတဲ့ဆွေမျိုးတွေကိုကုလေစစ်ထားလို့ခေါ်တယ်အမျိုးထဲမှာအကြီးတွေလို့ဆိုလိုတယ်အော်အဲ့ဒါတတိထားကြကိုမေနဲ့ဓာတ်တူထားပြီးတော့လေးစားအမေဘက်ကအမျိုးအမေရဲ့ညီမအမအမေရဲ့မောင်းအဲ့ဒါလေးကို အဲ့ဒါလေးလေးစားမယ်အဖေဘက်ကဆိုရင်အဖေရဲ့ညီအကိုအမနှမအဲ့ဒါလေးကိုသူလေးစားတယ်ရှားဝတ်စီဝံကုလေစစ်ထပ္ပစာယီအတ္တအသက်ထဆုံးငါတို့ဆွေမျိုးတွေကအချီးများကိုယူသေးလေးစားမယ် နောက်တတိယချက်ကရှာဝစီဝံတဏ္ဏဝါဆိုအတ္တရှာသက်ပံစကားပြောရင်ဘယ်တော့မှရှင်ရင်ဆိုင်ဆိုင်ဉာဏ်ဉာဏ်ထာနာမပြောဘူးစကားပြောရင်ဂိုင်းဝါဆိုတာကျင်နာတဲ့စကားချူတာတဲ့စကားနော်ရှင်ကြီးတဲ့စကားပြောပဲပြောတဏ္ဏဝါဆိုတာနုညံ့တဲ့မွေးတဲ့စကားဆိုချူတာတဲ့စကား ချူတာတဲ့စကားဟာဓမ္မတန်ဖို့ရှိတယ်လို့လူကိုစီးယုံနိုင်တယ်ဘယ်တော့ဖြစ်စကားပြောတာဟိုချိုးချိုးသားသားပြောရမယ်အဲ့ဒါသူကဘယ်တော့ဖြစ်ဖြစ်ဘယ်သူ့ကိုမှကြမ်းတမ်းကြမ်းကြမ်းထန်းထန်းဆဲရီတိုင်းထွာတာမျိုးမလုပ်ဘူးတဲ့ချူတာတဲ့စကားကိုပဲပြောမယ်အကျဉ်းထားတဲ့စကားကိုပဲပြောမယ် Now, Stota Chagaro, Shawazi won a piduna waso atan. Peroma, they only the alma dweo, dwe quare as a gamu, mabiobu. Peroma, do nio jama, chimatevu, a chonemalofu. They only the alma deo, peroma malofu, comadefu, dwe maquevu. You know on that yome. At the jamini a chimu debet. အဲ့ဒီလူတယောက်နဲ့တယောက်ကွဲအောင်ပြောအောင်လှုပ်တဲ့လူတွေကနောက်မှကျတော့ခဏခဏကွဲတယ်။အာလေးမယားချင်းကွဲတာတို့ညီကိုမောင်နှမတွေကွဲတာတို့အမေနဲ့အဖေနဲ့နော်မောင်နှမအရင်ချညီကိုအရင်ချတွေကွဲကြပြဲကြအဲ့ဒါဟိုဘွားတော့ကွဲခဲ့တဲ့အကျိုးဆက်တွေပဲမညီညွတ်ကြဘူး။တော့ဗမာပြည်ကလူတွေကလည်းအဲ့ဒီသွေးခွဲတဲ့စကားပြောမြဖို့ရတယ်ဒါမှကွဲတဲ့တိတ်ပြီးတော့တဲ့ကြ။ ဝဲတဲ့လူတွေများနံပါတ်ကြီးတယ်ဗမာတွေကတယောက်နဲ့တယောက်မတည့်ဘူးဆိုတာနံပါတ်ကြီးနေအသွေးခွဲတဲ့စကားမျိုးညီညွတ်ရေးပြည့်စည်တဲ့စကားမျိုးကိုငါတသက်လုံးမပြောဘူးတဲ့ဒါသူစောက်တည်ထားတာနံပါတ်5ကဘာလို့ဆိုရာဝစီဝံဝိကတမလမစ္စေရိနာစေတသာအခါရံအစ္ဆဝတေယအိမ်မနေတဲ့အခါမှာတဲ့ ဘယ်တော့မှကိုကျိုးရှာသမားမဖြစ်ဘူးကိုအကျိုးပဲကြည့်တာမျိုးဘယ်တော့မှမလုပ်ဘူးလို့ပြောတယ်အိမ်မနေတဲ့အချိန်မှာကိုအကျိုးကြီးမကြည့်ဘူးအားလုံးအတွက်ညီသူညီမြကိုနဲ့တူတူနေတဲ့ပုဂ္ဂိုလ်တွေအားလုံးပေါ်မှာညီသူညီမြဆက်ဆံပြီးတော့ကိုကျိုးမကြည့်ဘူးအားလုံးအတွက်ကြည့်ပဲကြည့်တယ်အဲ့ဒါကိုမစ္စရိယကင်းစင်နဲ့စိတ်နဲ့ အိမ်မှာနေတယ်လို့သူတို့ပြောတာเนาะဗုဒ္ဓစာကိုပေတ္တပါဏိဝတ္တကရတောရာစာယောဂောဌာနတာအဲ့ဒါဘယ်လိုနေတာတုံးလို့ဆိုတော့ဗုဒ္ဓစာကိုအပေးကမ်းပါနှောင်ညိုးမပါဘူးတချို့အပေးတော့ပေးတယ်နှောင်ညိုးပါတယ်เนาะနှောင်ညိုးပါတယ်လွတ်လွတ်ချွတ်ချွတ်ပေးတာမဟုတ်ဘူး ငါပြန်ပေးရမယ့်ဟာဆိုရှိတယ်။ဘာနဲ့တူတော့ဆိုရင်သူက
Let poet on it, or two. Mingalas on Ludo, let poet. I don't have long let poet, huh? Do jet of long let poems, and a mule in jetty bar, and a modas I got my hope. Modas I got move. I got long let poet, do jet of long let poem, and a mule sheet. The modas I got, I don't look at you to come up about Lulu Chuchu, Midasin and a beat. It'll be a man. But yet, Bani, so I. တင်စားပြီးတော့ပြောတာစေချောအပြီးတော့လက်ရှိသူဒါဟဲ့ပင်ဟင်းကိုပြောတာကုညီတဲ့လက်ပိုက်ပါဠိစာပေကြတော့ပယတ္တပါဏိစေချောသန့်စင်ပြီးတော့လက်ရှိသူဆိုတာလက်မှာတန့်ရှင်းနေတယ်ဆိုရင်ရော့အင်းပေးဖို့ရစင်သင်ဖြစ်တယ်လေလက်ကညစ်ပတ်နေလို့ရှိမှာပေးနိုင်ဘူးပေါ့အဲ့တော့ကိုယ်လက်ကအများအားပေးဖို့ကံမှုအတွက်စင်သင်ဖြစ်နေတယ် အင်္ဂလိပ်လိုဟဲလ်ပင်ဟင်းလိုတဲ့တောင်းနဲ့နော်ကုညီမဲ့လက်ကုညီတတ်တဲ့လက်ပေါ့အရှိဝတ္တကရတော်တဲ့ကိုပစ္စည်းကိုပေးရမှာစိတ်ထဲမှာချိန်တတ်တယ်ပေးချင်တယ်ရာစာရောကောဘာတောင်းတောင်းလွဲတယ်တဲ့သူစီယာကုညီတောင်းတောင်းဘာတောင်းတောင်းတောင်းလို့ဆိုလို့မတမ်းမလွဲတယ်တဲ့ ဌာနတံဝိပါကရတော်ပေးဖို့ဝေချမ်းပေးဖို့ကိုရှိတာပေးဖို့ဝေချမ်းဖို့အမတမဝါသနာပါတယ်လို့ပြောတယ်အဲ့ဒါတကြမင်းအဲ့ဒါစောက်တီထားတယ်နော်နောက်6နံပါတ်ကတော့ရှာဝါစီဝန်သစ္စာဝါသောအတ္တအတ္တထဆုံးဘယ်တော့ဖြစ်ဖြစ် မင်္ဂသောစကသစ္စာဝါစာအမှန်ကိုသာပြောမယ်ဘယ်တော့မှလိမ့်မပြောဘူးမန္တာပဲပြောမယ်ထိဋ္ဌံစောက်တည်ထားနောက်ခုနှစ်ခုမြောက်ကတော့ဘာလို့ဆိုရှာဝါစီဝံအကောတနောအတံသူဟာတတလုံးစိတ်မဆိုးစိတ်မဆိုးအောင်နေမယ်ဘယ်တော့မှစိတ်ဆိုးတာမျိုးသူမလုပ်ဘူးစိတ်ဆိုးလာရင်လည်းချက်ချင်းနော် ပဲတော့မှသူစိတ်မဆိုးစရာဘူးတဆေပြီးမေကောတော့ဥပ္ပစေယခိဗ္ဗမေဝနာပတိဝိနေယနဲ့မတော်တဆဆိတ်ဆိုးမိရင်လည်းချက်ချင်းဖြောက်ပါနော်လုံးဝစိတ်မဆိုးအောင်နေမယ်တတိလက်လွတ်ပြီးတော့စိတ်ဆိုးမိရင်လည်းချက်ချင်းဖြောက်ပြစ်တယ်ညနေကြောင်းတင်းလိုက်တာနဲ့တပြိုင်နဲ့စိတ်ဆိုးပြီးတိလိုက်တာနဲ့ပြန်ပြုတ်ပြအဲ့လိုဆိုလို့တော့နော် စိတ်ကတခါလည်းပြန်ပြေးတော့သောတာကိုမထားဘူးအဲ့ဒါတရားမင်းစောက်တည်တဲ့ကျင့်ကိုခုနှစ်ပါးလို့ခေါ်တယ်လူဘဝတုန်းကသူကအဲ့ဒါကိုဆွဲဆွဲမြဲမြဲကျင့်သုံးခဲ့တာအဲ့တော့တမန်ကုသိုလ်မဟုတ်ဘူးသူစောက်တည်ခဲ့တဲ့ကုသိုလ်ကနော်ရှားသက်ပံမိဘကိုလှုပ်ကြွေးတယ်ရှားသက်ပံဦးကြီးဦးလေးကြီးတော်တော်တော့ အမေဖေဖေးဖေးဆွေကြီးမျိုးကြီးတွေကိုပြုစုလို့ကြွေးတယ်ရှားသက်ပံနှုညံ့သိမ်မွေးတဲ့စကားကိုပြောတယ်ရှားသက်ပံခုံမတိုက်ဘူးဘသူမှသွေးခွဲတဲ့စကားကိုမပြောဘူးရှားသက်ပံအလှူတန်းရဲ့ရောတယ်မစ္စေတာမထားဘူးရှားသက်ပံမှန်တာတွေပဲပြောတယ်နော်ရှားသက်ပံအမြင့်မထွက်ဘူးမတော်တဆထွက်ရင်လည်းချက်ချင်းအမြင့်ဖြေတယ် တော့အဲ့ဒီကျင့်ဝတ်တွေကိုလူဘဝတုန်းကသူကဆွဲဆွဲမြဲမြဲပြီးပြီးစုံစုံဖြစ်အောင်ကျင့်ခဲ့တယ်တဲ့အဲ့ဒီကျင့်ခဲ့လို့သူဟာတရားမင်းဘုရားရောက်တာတဲ့ဒါတရားဖြစ်တာအခမဲ့ဖြစ်တာမဟုတ်အကြောင်းမဲ့ဖြစ်တာမဟုတ်ဘူးလူဘဝတုန်းကဒီလိုချိုးစားအထုတ်ခဲ့လို့ဖြစ်တယ်အဲ့ဒါကိုဂါထာပဏ္ဏအနေနဲ့မြတ်စွာဘုရားကဟောတာမတ္တပိဋိပရံစံတော် ကုလိစိတ္ထပစာယိနာတဏ္ဏသခိလတပ္ပံပေတုနေယပဟာယိနာမစ္ဆေရဝိနေယယုတ်တံသစ္ဆံကောဒါပိပုံနရံတံဝေဒေဝတာဝတိနာအာဟုတပ္ပုရိသောဣတိဒီကျင့်ဝတ်ခွန်တပါးကိုကျင့်ဝတ်ခွန်တပါးစိတ်နေသဘောရရှိတဲ့လိုင်းနာကျင့်သုံးတဲ့ပုဂ္ဂိုလ်ကို ဒါဝိနာကဒေဝတွေကသူတော်ကောင်းလို့သတ်မှတ်တယ်။
Tụi rô tâm hạt đất sáng, tụi rô gọng xóa. Thả mạ tụi rô gọng xế. Ở đó cô cô đã tụi rô gọng này đánh đá dễ ạ lý. Bị rằng này đã chào một nó. Cô cô đánh ạ. Thì chân này xế ngạ tụi rô gọng mê. Tại sao ở đó. Mà đã biết đi phá răng. À mê phê gô biểu sâu lô chúi đá đệ. Cô lê xuê miêu truyền mà xế thả bà xa yi nà. A mê phê nè đàn nụ thay à mê. Bố gù rì gù lê xa thật đệ. Tàn nà tà khí lạ tàn bàn tà. Tây mùi nụ nhà mì rò xa gà vio bì bì đệ. Bê tù nê à bà hà yi nà. Không đại xa gà tùy khuê xa gà gù bè rò mà bà bì hò đệ. Mê xì rà vui nì yêu tà. Nam yếu tôn đồ vốn đồ chênh mì xì rì à. Cô phê xa chênh đoạn chú ra á thâu đệ. Tức sẵn, mạng nó ra gà gà sô ra đệ. Có rằng phí bố. Âm yếu đoá đá gà rõ mô bì ả nai yu ra đệ. Sẵn đồ nà ra. Bố gù miêu gù. Bố gù miêu gù. Trang sẵn đồ nà ra. Bố gù miêu thô bố gù miêu gù. Thế hoa đào rì nà, đào rì nà gà. Thế hoa rì hà. Ta bù rì đào ý đi tạ tù rò gàng hù vè á hù. Pyo sô già lè. Đào rì nà nè đi à lù bò gù miù tù rò gàng lù tà mà đè. Tù sô lù rè bò nò. Thì yì chèn khò nè yà nè. Thì chèn hù khò nè bà hò chèn tù rò gàng lù tà mà đè. Tù sô lù rè. Đà gà vật đà bà rà tù. Nà tất cả nà mà tù sò. Tại sao mình hát nà mẹ mưu mưu sĩ đi. Phá chào ả rì nà mẹ nè khó ra lê sù ra nè bà tà bì rô. Tại sao mình hát mì rì nè bà tà bì mưu sắp xa khó ra sĩ đi. Ả rà lì u. Sân nè tàu mẹo bộ nó. Nhà sắp xa tàu rì mưu sĩ đi. Ông cháu mà tàu rì tàu nì rè. Chê xì hà nì gù khó rè. Tại có bì quỷ đi hoa nà bình đô. Xa nụ, năn đủ yếc khóng xóm xí đẹp tất cả hả? Bố bì, bà nụ tạ bụ đọt tạ mạ nọ. Xí đông ngạc lúc xí đẹp chinh. Mà khó nà mạ mạ nọ hò tì. Tụ nà mẹ à mạ khá lô khó gẹ rè. Lúc bà đông ngạc tù mạ khá lô khó gẹ rè. Ta chá mô lô mạ khá sô rè, mì xí đi đoà chá mạ khá hoa. Ta chá mẹ. Mà có đi nà mà, á ta á thị đi mà gà hoa. Mà khá sổ rè, em y nè, truyền kê bú rè, lưu điao gà, phía là lưu tư mà gà hoa. Mà khá sổ rè nà mẹ nè, phía kê bú lưu tư mà gà hoa lưu khó rè rè. Mà gà hoa sổ rà, ta chá mẹ yên nà mẹ trắc khúc bó. Nào đủ đi à gặp nhá sạp nhá, ta có bí quý đi hoa nà mẹ nô. Thì hóa rùi ế khóng sông tất cả. Bố bì mình nấu tạp bụ đọt tạm mạ nọ. Lưu phía xin khá kà lạ rõ ngạ. Bù rì thà nà á thà tì. Đã tạm mạ bù rì nè rõ. Ây đông hà tù ạ. Dê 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 lưu thà nà bíu lâu lê xì rè. Đã chào hồ lưu bù rì nè rà. Á lưu bê kè tù. Sì bù hà kà thà nà kào mù. Mẹ mẹ nô nô tà mô thà bì rò bíu kè tù. Rô tù rô sô lô. Ả lưu đàn dạy dỗ đẹp bố cổ. Đã dạo bú rình đạt ạ, thật chá mẹ. Thì nà mẹ nè tù nà mẹ chỗ đấy. Nào đất khu gạ. Ta có bê khuy đi hoa nà mẹ nô. Thì hoa rù yè khóng giọng tất cả. Bố bì mẹ nâu tà bù đô tà mạ nô. Lưu phía xin khá kà lạ đúng ạ. Ta kê sàn đà nà thị tì. Ta kê sàn đà nà tà đà tì. Ta kê Tụi ạ lưu bế đẹp khả mạp chắc ra sẵn bởi rõ mạp lưu. Đã lê đưa ra. Ta tay ạ ạ lâu bí rõ mạp lưu lê xì đê. Ta kê sẵn đà nà đê đi. Ta yếu đà tì, đã lê đưa ra lưu gây lưu tù. Ta kà lưu khó rê. Ta kà nà mê yà dên cháu ngã ạ ra vè. Ta kê sẵn đà nà thà tì. Đã lê đưa ra lưu đà nà bí gây đẹp bố gục xe đô. Ta kà lưu khó ra rè.
Ta có bị khuy đi hoa nà mình nó bố bì mà nó đã bù đó tâm mà nó. Áo vật tà thà thà tì. Thì hoa rùi yên khóng dòng tà kà hà. Lúc xế xế khá kà lạ rung á. Sao ưu rì lưu gây bù rì rì. Áo vật tà thà. Lưu rì nì bù, đè khô bù, yê khô bù. Sao ưu rì sao bì lưu gây rì. Đã tà mà. Hoa đô đi ô sà tì rì. Đã chá mù sao ưu lưu gây tì rì rì rì. Áo vật tà thà lưu gây lưu tù hoa đô hoa lưu nà mẹ bì rì. Hoa đô hoa xa lê tà chá mẹ. Nói được hả? Tất cả bí quý tì hoa nà mẹ nô. Thì hoa rùi hẹ khóng dòng tất cả. Tù sà nà mạ à tù rà kê nhà bà sà bà đi. Tù yê sà ní hà. À tù rà nà tà mì. Tù sà phía đề. À bà lì mạng à rò tù sà mạ hô vù tù sà. Tà cháu nghe nè tù sà. À tù rà yê. Ta bí biu, tu sa ye, ấy nào bếp sẽ đế đế, ta cho mọi lúc, ta ta mà tu sa bà đi đi ô sa đi. Tu sa ye, ấy xin yào chá sa đi bè nè, tu sa bà đi đô, thì nó khó rè rè, ta chá mẹ ngủ khó rè. Nào đức hùa, ta có bí quý đi hoa nà mê nô, đi hoa nà đà vò rì nà nà, ấy tà rì yà thị bí sàn rì sàn kà rì đi. Nà đô yê khóng sông, tất cả hà. Đà vầy nà nà đô bò mà, ô sô bì rô, mên bíu gẹt, mên bíu lê yê xì đi. Đà tà mà đê hoa nà mê nô đi ô sà đi. Đà chào mô lù, thị hoa khóng sông, thị hoa đô yê mên lù, thị lù khó rè lù. Đà tà chà mì nì gù, mì nà mà rì đê, khó bò nì gù, phò bìa rạp sà đê bò nò. Alo bò nai đò, mà kà hoa rè, bù rì nà rà rè, tất cả rè, hoa tà hoa. No, hoa tà hoa, tu sàn bà đi, thị hoa nà mê nà. Nào đức khu gà, tà gò bì quỷ thị hoa nà mê nà, tà hát tàm bì át thà nà mù đì nà xây đì dì. Thị hoa rùi yà gong sòng phía đè tà chà mê hà rè. Kì sà, A chong kê sa rì. Thong chi miya rè kê sa vi sa rì gu. Chè chen dùi khò sùng phía nai nè lù biò. Kê sa tà khu rè mò phu. Thong chi miya bia rè kê sa rì gu. Thập chai nè thi tà khăn nà rè a tuyên. Sè gu chan zì vi rò sùng phía nai nè. Tà chong mù tù tà hát tà khà rè. Mẹ sì tà thong chi rè lù tì lù tiên zà vi rò tàu nà. Amin ta thong si de, ta ha ta ga ta thong ekhi ga miya si. Nyang u tiên sa vi ra tau na. Ta cha mi ha ha. Chong kai sa bong thong chi vi ra cha chen biyo nai ne. Tro su lo re, ta khu ta miu re re ma ho phu. Ta bia ne te, lo kai sa ta thong lo biyong lo nai ne. Som cha nai ne, tro su lo re. Eri ta cha mi ha, khona ga vatabara tau ma la re dai. Tu hà lưu phía đông ạ. Chuyên hồ khó nằm nhọc. Mẹo hồ sáu đi bí rô. Yà tất bản chuyên đông ạ rê rê. Đã cho mù tất cả phía đê. Khó nạ đại bê đá rô. Bèm bèo rà. Nó. Khó nạ đại bèo. Ê rô. Tà chá mì nhẹ. Mì khó nằm mì hồ yên. Lưu mùa đông ạ. Lái nàng chuyên đông ạ rê. Sáu đi gà rê. Cô chuyên đê á. Chuyên hồ khó nằm mì hồ yên. Ê rà rì gô thị tốt đám hà. Bèm bí rô khó rạp chuyên đê. Now, sa tông ngũ miọng tàu gà, maha lì tàu lô khó rè. Maha lì sò rà gà, mê nà tàu u yên nà mê. Lê sùi mê nà tàu u yên nà mê. Lê tùa, lê sùi đi rè mà lè tùa, a chì kè rè mà bà rè, khóng rộng tàu khó rè, maha lì sò rà. Bà tê nè rì gò tà rà mê nhì rù, bà nù lan sè tù jì rù, maha lì rù sò rà, cháu nì bè tì. Ta xây bè đi. Đã cái tù, ta khu đế mà, đu đẹp là cái đế bố gồ đi. Bất tí nà đi có thật là mẹ ngã. Có thật là đánh. Cá tí đánh có thật là đánh. Nà đánh ngủ ô sô rè bè yên phía đi. Phán đu là gà, mà là đánh ngủ ô sô rè mà. Tự đó,
tu sư đi miêu đi à câu chuyện đâu mà chín nát đâu tu vậy từng ngày chém bản ula sư tu ở đây có đó là mình gì sư tu gì nên là tao yêu mưu thần này tu à mang làm mà bây giờ mà lâu phu tu biết anh ngang tao vì nó sư tu gì phi mưu thần này bản ula bà má bây giờ bản ula bây giờ mà phu nó là tu nam mẹ bản ula ở đây anh nam ấy gọi yêu thay vì nó bà má bây mà lấy bản ula sư tu gì sao giờ rồi anh em xí nam mẹ bị thà đã phải ra lên đây cả mang làm mi anh là miền đa phần đủ lao biểu, nó quê ta đi ra đi bây giờ cháu là để mà học đi, tôi quê ta đi bây mà chỉ cái sư phụ, tôi đã bị nhà đi tên là để đã bị nhà đi, đã bị giàu để khắp nhà bia rồi, đó, đây tôi là cháu sinh là bây giờ đã bị giàu để khá giờ đó. Bây giờ sáng này tôi suy đi miêu đi à, rồi có đó là cái rồi sáng này lúc đấy bị rồi đi vào, tôi là sáng mà về bỏ nó tôi rồi bây giờ ta, phần đầu là mà là đây nghe phần đầu là cái rồi, tôi suy đi miêu đi à, tôi bây giờ sáng này, tôi à bà bây giờ bây giờ rồi số đã không để đã có số bây giờ không bây giờ bị rồi đã này không bây giờ đã không đã, mà lúc không đúng số rồi. Wa alo mau chao se gu da si si tha ra. Wa alo chao se gu su bi ro da si si tha ra. Ai đi lu a si wang chao se. Tu da ne khau da. Ai đi pinya o tu pya ra. Ai ro tu sui ri myu ri de a. Ma lu da ma lu ri a chi de. Wa si dai wa si dai ma tan chang da chang the bi si tha ra tu wa. Ma ti ao. No. Wa lung chao se de ma ta si ta si ma ta nyao ni ta chong the si tha a ra ban nu la ma ti u ma ti do a ri ni tha khou pyan mwe pya mwe ma tu ye a swan tat ti u pya da tu a khou pyan pi do da ne khou da a ri wa si ri da ne khou da ti ka ne ti ka ne ti ka ne wa si 60 phyat lai da nau song a si ja do lu le ban do ban la ma paw nau song si nào số gì mà anh ấy nhớ đó là khác chưa? Chắc luôn số đấy đang đi trả lại. Tăng tăng nhân khác đấy đang biết được biết đấy. Tôi đó tăng tăng nhân khác đấy đang trả lại. Ấy giờ rồi tôi à, thà ba đang lấy, thà hóa đang học phụ, số bây giờ chỉ số giờ chỉ lại đấy khác chưa đâu. Hóa gì để mà tăng nhau thế thật. À chả nên gì đi ở chỉ rồi, chả nên gì đi mà lại còn gì đây gì đây tăng nhau như thế thật. Ở đây mà xây đi tu ra, nó ngã suy miêu đi à ngã bỏ mà vẫn đã lưu trên đây, à lâu ngột tâm mày, à lâu ngột tâm bị rồi ngã, tại vì ở số mày lâu lâu đó tu mi ba đi à, sáu mươi đấy, à ta à lâu mà lâu còn mù mà lâu nè, sau đó đã phải đi đàng à mà đi đâu, tu này đây cái tu biến nhà tu lu tiền cái đấy, bắt đi này đi có đó là gì sĩ tu bị rồi, hóa sư tu gì giả lu bị rồi. Ấy cái là sư tu gì sự là chú địa không sống mệt đi. Ấy sĩ mê sĩ, Ấy sĩ mê là chú địa. Ấy sĩ mê ảo mà đá địa không sống mệt, sư tu gì sự. Ấy là nè, có đó là đánh ngủ tòa bí đồ sư tu gì đâu thà. Ấy mà nè tu ở tắc khả nhá xa rệt, nào bài nào. Nó hỏi ai giả là nì xì rệt. Ấy là đáp dân nhạp dạ rệt khả mạ, rệt đục xịt rệt. Nào đó cả bà hà lì à lè, vui đà lì bì bìa là rè khả mà lì sùy rìa tù ở đáp dân nhà bìa khai. Bìa rò tù ở chú giá bàn giá bìa yên à nì bì, miễn sĩ ủ thị tòa. Miễn sĩ quê tòa rè đù bìa rè, bà bì xin đề sò à rộng tì, miễn sĩ quê tòa rè tù. Ê miễn sĩ khai mì tòa rè, miễn sĩ khai mì tòa rè, miễn sĩ quê tòa rè khả mà. Tù ủ. Vì ta lì lì suy mê nà rì gò đáp dân nhà tên mù xe à dì nì nè tù khăn thà giá ra. Phải yên nó mà phía đầu miễn sĩ kán nì ra. Nó, miễn sĩ kán lù tù gặp yên nó mà phía đầu vù. Rồi, tù miễn sĩ thi cái mì tòa rè khả mà tù gò. Tên năng xe à dì phía khăn thà rè. Sếp dân nhà tên nè tên năng giáo mà tên năng xe à phía khăn thà. Ê rì mà hà lì.
ဒါဆက်လက်နေတွေကိုပြောပြတာဒီမှာမပါဘူးကတာတခြားနေရာမှာပါတယ်เนาะအဲ့တော့မြတ်စွာဘုရားကဝေဒာတိပီမဟာဝနာဆိုတဲ့တောင်းထဲမှာလေးဆွေမင်းနေဆောလို့လူတန်းတာတဲ့ကုဒကအရတလာဆုလီမွန်ချံအထွတ်တက်တဲ့ចောင်းဆောင်ကြီးမှာတရင်သုံးနေထိုင်နေအဲ့ဒီနေတဲ့အချိန်မှာ မဟာလိဆိုတဲ့လက်ဆွေမင်းသားမြတ်စွာဘုရားစီရောက်လာတယ်ရောက်လာပြီးတော့မြတ်စွာဘုရားကိုသူရှောက်တယ်တိတ်ထောခောဗန္တိဘဂဝတာသက်ကောဒေဝနာမိန်တော်အရှင်ဘုရားတေဝရုရဲ့ခေါင်းဆောင်သက်ကကိုရှင်ဘုရားတွေ့ဘူးသလားတဲ့သူမေးတာသက်ကြားဆိုတာကိုတော့မြင်ဘူးသလားလို့မေးတာသူမေးတာသက်ကြားစိတ်ဝင်စားတဲ့သူပဲ မြတ်စွာဘုရားဖြေတဲ့တိတ်တော်မိမာလိသက်ကောဒေဝနာမိန်တော်မာလိငါတရားမင်းကိုမြင်မှုပါတယ်တဲ့ပြောတာသောဟိနုနာဗန္တိသက်ကပတိရိဝကောဝိသတိထုတ်တဲ့သောဟိဗန္တိသက်ကောဒေဝနာမိန်တော်တဲ့ဘုရားကသူကမယုံဘူးအရှင်ဘုရားမြင်တာကတရားအတုမြတ်ဖြစ်နေမလားတဲ့ဘာကြောင့်လို့ဆိုတော့တရားဆိုတာမြင်မှုခက်ပါတယ် ရှင်ရမြင်တာတရားအတုဖြစ်လိမ့်မယ်ပြောတော့မြတ်စွာဘုရားကနော်သက်ကင်္စခွာဟံမာလိပါဇာနာမိတက္ကကရဏိစာထမေငါကတရားကိုလည်းသိတယ်တရားဖြစ်ကြောင်းတရားတွေကိုလည်းသိတယ်ဘယ်တရားတွေကိုကျင့်သုံးခဲ့လို့တရားဟာတရားဘဝရတယ်ဆိုတာပါလည်းသိတယ်ငါတရားမြင်ဘူးယုံနေမဟုတ်ဘူး တရားကိုလည်းသိတယ်တရားရဲ့အကျင့်လုပ်ခဲ့တဲ့ကုသိုလ်ကောင်းမှုတွေကိုလည်းသိတယ်ဘာတွေလုပ်လို့သူတရားဖြစ်တယ်ဆိုတာလည်းသိတယ်ဆိုပြီးတော့မြတ်စွာဘုရားကတရားမင်းရဲ့ရှေးကောင်းမှုတွေခုနပြောတဲ့နာမည်ရတဲ့ဟာတွေရှောက်ပြန်ပြီးတော့ဟောတယ်လူဘဝတုန်းကမကဆိုတာဖြစ်ခဲ့တဲ့ဒါကြောင့်မကဝါလူဘဝတုန်းကနော်တရုတ်တသိလှူဒန်းခဲ့တဲ့ဒါကြောင့်တက်က လူဘဝတုန်းကအလှူဒါနလုပ်ခဲ့တဲ့ဒါကြောင့်မို့ပူရိန်တရလူဘဝတုန်းကအစာဦးတွေစောက်လှူခဲ့တဲ့ဒါကြောင့်ဝါတော့လူဘဝတုန်းကကိစ္စအကြောင်းကိစ္စတထောင်းကိုတခဏအတွင်းစဉ်းစားဆုံးဖြတ်နိုင်လို့သဟသက်ခယစီတထောင်းရှိသူလို့လဲဆိုတယ်လူဘဝတဲ့ဒီတရားမင်းဟာသူ့စာဆိုတဲ့သူ့ရခင်ညာရဲ့ အိမ်အောင်ပဲဖြစ်သည့်အတွက်ကြောင့်သူ့ဆံပတိတို့ခေါ်တယ်။နောက်တရားဟာတာဝရိသနတ်တို့ကိုဆိုးရလို့ဒီဝါနာမိန်တာလို့လည်းခေါ်တယ်လို့ဆိုပြီးမြတ်စွာဘုရားအဲ့ဒါဒီခုနသူ့လူဘဝတုန်းကကျင့်ခဲ့တဲ့အကျင့်တွေပါပြန်ပြီးတော့ဟောတယ်ခုနှစ်ခုနော်အဲ့တော့ဒီတိတုဒ္ဓမှာမဟာလိနဲ့ပတ်သက်ပြီးတော့မြတ်စွာဘုရားတရားဆိုတာကိုအတိပြုပြီးတော့ထပ်ပြန်ဟောတာဒီတုဒ္ဓ အလုံးပေါင်းလိုက်တဲ့အခါကျတော့ဒီတုတ်ပေါင်းနော်14တုတ်အဲ့တော့တရားအကြောင်းနဲ့ပတ်သက်ပြီးတော့နောက်ထပ်ကြံတဲ့တုတ်ကလေးတွေရှိသေးတယ်ပေါ့ဒါတရားနဲ့ပတ်သက်ပြီးတော့မှတ်သားစရာတွေဒီကနေ့ခေါ်လို့ပြီးသွားပြီတရားချက်ခင်သူတော်စေပရိသတ်ပေါင်းတို့ မြတ်စွာဘုရားကိုယ်တိုင်ကနတ်တို့ရဲ့အစိုးရနတ်တို့ကိုအစိုးရတဲ့ဒီဝါတို့ရဲ့ခေါင်းဆောင်တရားဆိုတာဘာကုသိုလ်လုပ်လို့ဖြစ်ခဲ့တယ်ဘယ်လို့အကျင့်တရားတွေကိုကျင့်ကြကြုပ်ကိုအထုတ်ခဲ့တယ်ဆိုတာတိတိကျကျဟောပြီးတရားရဲ့စိတ်ထားတွေပါမြတ်စွာဘုရားကစံနမူနာယူဖို့ရာအတွက်ဟောပြောခဲ့တာဖြစ်တယ်ဒါကြောင့် သူတော်ကောင်းဆိုတဲ့ပုဂ္ဂိုလ်တွေဟာဘေဘဝရောက်ရောက်ကောင်းတဲ့စိတ်ဓာတ်တွေရှိပြီးကောင်းတဲ့အလုပ်ကိုလုပ်တဲ့ပုဂ္ဂိုလ်တွေသာဖြစ်တယ်လို့တို့တဲ့တွေလည်းကောင်းတဲ့စိတ်ဓာတ်မွေးပြီးတော့ကောင်းတဲ့အလုပ်ကိုလုပ်ကြမှာဖြစ်တယ်လို့ကိုယ်စီကိုယ်စီမှတ်သားပြီးကြိုးစားအားထုတ်နိုင်ကြပါစေကုန်သတည်း She's a child, Shimpeya.
ကုသိုလ်အမြကုသိုလ်အမြကိုရိယာကြကုန်သည့်ဖြစ်၍ကိုစိတ်နှစ်ဖြာချမ်းသာကြသည်ဖြစ်ကြပါစေကုန်သတည်း